sai. Lo no, lo ma no. မလုံးဘူးနော်၊ မလုံးဘူး။ ဟာ ဒီပါပဲ ဒီပါပဲ ဒီပါ။ မလုံးဘူးနော်၊ မလုံးဘူး၊ မလုံးဘူး။ မလုံးနဲ့နော်။ မလုံးဘူးလေ။ လုံးမရော၊ လုံးမရော။ ဟဲ့ ရှောင်တော့ကဲ ဘာနာလဲလို့ ကလမ်းပဲ ကလမ်းပဲ။ ဟေး လဲလို့ရနော် လူ ကြိုက်တယ်လို့ လဲလို့ရတယ်။ ဒါ ကိုယ့်ရဲ့ ကြာသွားနိုင်တဲ့ အခြေအနေတော့ ရှိတယ်။ လောက်ပါပဲ။ ကဲ စပါနော်။ One, two, three ဆိုတာနဲ့ မစားအောင် အဲ့လိုစားတာမဟုတ်။ ကဲ အားလုံး နဖူးပေါ် တင်ထားမယ်။ ဒီလိုလေး။ ကဲ ပြီးရင် ပါးစပ်ကို ရအောင် ကြိုက်တယ်လို့လုပ် ကြိုက်တယ်လို့ လုပ်လို့ရနော်။ ကဲ မစသေး မစသေး မစသေး။ ပြန်လို့လေ ပြန်လို့လေ။ ပြန်လို့လေ ပြန်လို့လေ။ ကဲနော် ကဲနော် ကဲနော်။ ချောင်းလူရှာအဖွဲ့က တောင်ဆက်ရော။ ချောင်းကုတ်တဲ့ ရှောင်ဆက်တဲ့အဖွဲ့က တောင်ဆက်ရော။ ပါးစပ်ကို အရင်ရောက်ပြီးမှ စားနေတဲ့အဖွဲ့ကတော့ နိုင်ပြီနော်။ ယေး ယေး ဝေး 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 ဝေး။ ရလို့ ရလို့ ရလို့။ ဘာဘူးလား ဘူးလား။ ရလို့ ရလို့။ ဘာဘူးလား ဘူးလား။ ရလို့ မိုက်ကစုံ။ ကဲ ဒါကော ရှုချင်းကောက်တဲ့ game ပါ ဒါတော့။ ရှုချင်းကောက်ကစားနေ။ ရှုချင်းကောက်ကစားနေ။ အားလုံးဆိုပြီးလို့ရှိရင် အင်တာဗျူးအစီအစဉ် ဆက်လက်ပြီးမှ အဖွဲ့နှစ်ကပဲ အနိုင်ရရှိသွားမှာ ဖြစ်ပါတယ်။ အပေါ်မှာနိုင် အပေါ်မှာ။ 14 ယောက်လား ဆိုင် ဒင်ကလေး 14 ယောက်လား ဆိုင် ဒင်ကလေး။ လူတိလား။ ညာဘက်ဆိုလို့ရှိရင် DC ရဲ့ဒီဘက်ခြမ်းနော်။ အရှေ့ရဲ့အရှေ့နော်။ ညာဘက်နော်။ Okay။ ကဲဟုတ်ပြီ။ ဆန့်ကျင်ဘက်နော်။ အစမ်းနော်။ Okay။ ညာဘက်။ ညာဘက်။ အေးလေ။ ကဲညာ။ C ကတော်တော်လေးပြရတယ်ပြရတယ်ပြရတယ်။ အဲ့ဆိုလို့ရှိရင်ဒီကနေစလိုက်နော်။ ရှေ့။ ညာဘက်။ ညာဘက်။ ဘယ်ဘက်။ ဘယ်ဘယ်မှာဘယ်လိုလဲ။ ကဲကဲကဲ ခေါင်းတင်ခိုင်းနေတော့။ ကဲဆန်းဆန်းရေ နှစ် နှစ်ခွဲနေခါလေး နှစ်ပတ် သုံးပတ် လေးပတ် ငါးပတ် မိုက်ဖို့တာ မိုက်ဖို့တာ မိုက်ဖို့ မိုက်ဖို့ ငါးကဲ Okay. Okay. Go!